ହାଇ ଗାଇସ୍, ଦେଖିପାରୁଥିବେ ଆମର ଟ୍ରାକ୍ଟରକୁ। ଟ୍ରାକ୍ଟର ବୋଇଲେ ତ ଜାନାଥିବେ, ସ୍କୁଟି ଲଗେ, ସ୍କୁଟି ଲଗେ ଏବେ ପ୍ଲାଷ୍ଟିକ ନେବାର ଅଛେ। ଏବେ ଆମେ ଯାଉଛୁ ପ୍ଲାଷ୍ଟିକ ନେବା ପାଇଁ ସ୍କୁଟିରେ। ଯେମିତିକି ସ୍କୁଟି ମିଶା ଗୋଟେ ଟ୍ରାକ୍ଟର ଚଲାଇଲା ପାର ଲାଗୁଛି ମୋର ଭାଇ, କେତେ ବାଟ ଡାଲା ଲାଗି ଅଛି। ଏବେ ଆମେ ପ୍ଲାଷ୍ଟିକ ଏଟା ଏତେ ଓଜନ କି ଭାଇ କହିବାକୁ ନାଇଁ, ଗୋଟେ ଗୋଟେ ଅତି କମରେ 20-30 କିଲୋ ଥିବ କାକି। ଏଟା ଗୋଟେ ଗୋଟେରେ କେତେଟା, ସାତଟା ନା କେତେଟା ଲେଖା ଅଛି ଏଠି ପ୍ଲାଷ୍ଟିକ। ଚାର ବଣ୍ଡଲ ବୋଇଲେ ଭାବୁଥିବ ବେ, ଗୋଟେ ଗୋଟେ 10-10 ଥିଲେ ବି କେତେ ଥିବ ଭାଇ? ରେ, ବାଃ। ଏବେ ଲୋଡ ହେଇଗଲା ଅଛି ଭାଇ। ଏବେ ଆମେ ଏନ୍ତି ଯାଇକରି ଦେଖିପାରୁଥିବେ ଏଇଟା ଆମର କଥା କେନ୍ତି ଅଛି ଅଲଗ। ଦେଖାଅ ଭାଇ ମନ, ଗାଡ଼ି ଅଛି, ସ୍କୁଟି ଚଲସି କି ନାଇଁ କି ଓଭରଲୋଡ କରିଦେଲୁ ଅଛୁ। ପଛରେ ଅଛି, ଓଭରଲୋଡ। ମୁନ୍ ଟେକି ଆଗା ହେଇଗଲାନି, ହେଲା କି ନା? ଏଠି ବହୁତ ରିସ୍କ ଆଗା ଗାଡ଼ି ଚଲାଇବାଟା। ଲାଇସେନ୍ସ ମିଶା କରୁ ନା ହୋ ଭାଇ, ଚଲାଇଲିନି, ବୁଝଲାସ୍ କି ନାଇଁ? ଚଗି ନା ପାରିଲାନି, ପେଲାଇଲିନି ଏବେ ମୁଇଁ, ପେଲାଇଲିନି ଏବେ ମୁଇଁ। ବହୁତ ଘାଟି ଯାକ ଅଛି ତ ଏଇଠି, ସେଥିପାଇଁ ଏବେ ଠେଲୁଛି, ଆଉ କିସ କରବା। ଏମିତି କାକୁରତି କେରଲା ଗଲି ଆଇଲେ ଏମିତି କାକୁରତି ହେବାର ଅଛି। ପୁଲ ଲଗେ ବାରି ଆଇଲୁ ଭାଇ ମନ, ଭୟଙ୍କର ମଜା ଲାଗଲାନି, ହେଲା କି ନା? ଏଇଠି ଗାଡ଼ି ଚଲାଇବାକେ। ଦେଖି ପାରତେ ରହିସା, କେତେ ସ୍ପିଡ ଲଗେ ଆଛୁ ଆମେ ସିନା ଧୀରେ ଗଲା ପାର ଲାଗଲାନି, ବୁଝଲାସ୍ କି ନା? ଲୋଡ ଅଛି, କାଇଁ ଦେଖା ହୋ ଭାଇ ମନ, ଗୋଡ଼ ଗୋଡ଼ା ଅଛି, ବ୍ରେକ୍ ନ ଲାଗଲେ ସେ ଡୋଡା ଏକା ଜାନବାର ବେବଲ ଗାଡ଼ି ଯାଇସି ବୋଲି। ଏମିତି ଏକା ଓଭରଲୋଡିଂ କେବେ କରବ ନାଇଁ ଭାଇ, ଯୋଉ ଗାଡ଼ି ହଇଲେ ମିଶା। ଦେଖ ଭାଇ ମନ, ଏଠି ଉଲାଉଛୁ ଏଟା ବସ୍ତା ପାରା ଜରି, କାଟା ଲୁଆ, ଲୁଆ ହେଲା। ଗାଗଡ଼ା ମିଶା ଦେଖିଲେ ସରି। ଖାତି ମିଶା ବଢ଼ିଆ ଅଛି। ଗାଗଡ଼ା ହଉ ଗାଗଡ଼ା। ଦେଖା, ଗାଡ଼ି ଅନଲୋଡିଂ ହେଇଗଲା ଅଛି, ଏବେ ରୁମେ ଯିବାଟା। ରାସ୍ତାଟା ସାରିଲା ଅଛି ଏବେ। ରାସ୍ତାଟି ସାରିଲା ପରେ ଆଗା ପ୍ଲାଷ୍ଟିକ ଡାଲି ହଉଛି। ଏମିତି ପ୍ଲାଷ୍ଟିକ ଗଛ ବୁନ୍ଦେ ବୁନ୍ଦେ ଛାଡ଼ି କରି ତାର ପରେ ଡାବାଇବାଟା ଭାଇ ମନ। ଦେଖନ୍ତୁ ଭାଇ ମାନେ, ପ୍ଲାଷ୍ଟିକ କାଟବାର ତରିକା देखो, एक बार में हो गया। पाइप का ଠିକ୍ ନାଇଁ, ଅଲପ ଅଲପ କାମ ଏମିତି କରିଦେବା କଥା ଆରି। ସେମିତି ଅଲପ କରି ସାରିଲା ପରେ ଉପରେ ଅଲପ ଗୋଟେ ଚାରଟା ନେ ପକାଇ ଦେଲେ ମାଟି, ବାସ୍ ହେଇଗଲା। ଫିଲ୍ଟର ମାଟି ଏବେ ପକାଇଲାନି। ଦେଖୁଥିବେ, ମାଟି ପକାଇ ସାରିଲା ପରେ ଡ୍ରିପ୍ ଲଗାଇଲାନି। ଓକେ ବାଏ, ନେକ୍ସଟ ଭିଡ଼ିଓରେ ଆଉ ଦେଖିବ। ବାଏ।